ምን ተለቪዝዮን ኤርትርያ ሰላምቼ ዲብ እቀድም፣ እግል እለ ሰዓት እለ ዱልያም ለህሌና አኽባር ቀበት ዐድ ወኻርጅ እግል እቀድም እግልኩም ቱ። ከእት ሰልፍ ለዐበይ አርእስ ለአኽባር። ዲብ እቅሊም ምግብ ተዕዊድ እግል ዓይላት ሹሀዳእ ክምሰል ደፈዐ ተአመረ። ዲብ ፈሮ ካድም እት መዳፍዐት ባልዒን እግል ልትደቀብ መትፋቀድ ትቀደመ። ዲብ መበሎ እት አካን ሕፈር ደሀብ እት አዳም መደረት ክምሰል ጀሬት ትሸርሐ። ዲብ ማዳጋስካር ዝላም ዐገብ እት አዳም ወሙምተለካት መደረት ክምሰል አጅሬት ተሐበረ። ቱርክያ ወፈረንሳ ዲብ ቀድየት ሊብያ ሕድ ለሐምያ ህለያ። ዲብ ምግባይ አፍሪቅያ እት ፈንጨጋር ቀባይል አርበዕ ነፈር ክምሰል ሞተው ትሸረሐ። ዲብ ተፋሲል ለአኽባር እግል ንትዓዴ። እት እቅሊም ምግብ እት ሰነት 2019 ዝያድ 71 ሚልዮን ነቅፈ ተዕዊድ እግል ዓይላት ሹሀዳእ ክምሰል ደፈዐ፣ ፈርዕ ውዛረት ዐመል ወደማነት እጅትማዕየት እት ዮም 30 ጀንወሪ ዲብ አስመረ እተ ወደዩ ጌማም ሽቁል ሸርሐ። ሙዲረት ናይለ ፈርዕ አሰይደ ጅምዐ እብራሂም እተ ለቀደመቱ ተቅሪር፣ ለፈርዕ እተ ሐልፈት ሰነት ዓይላት ሹሀዳእ ምስኩናም ወሕጉዛም እግሎም እግል ስድየት ወአትሓደሮት ከድም ክምሰል ዐለ ተውዴሕ ተሐብር። እብ አሳስ ለተቅሪር እት ሙዴርያት ጎዳይፍ፣ በሪክ፣ ሰምበል፣ ፓራዲዞ፣ ሰረጀቀ፣ ጋላ ነፍሒ፣ አባሻውል፣ አክርያ ወአርበዕተ አስመረ እግል ለነብሮ 61 ሬፍዐት የታይም ወምስኩናም አጀኒት እግል ክል ምኖም 10,000 ነቅፈ ብዳዐት ወንዋይ ክምሰል ለነስአው፣ 450 እት ሻርዕ ለነብሮ ወብዕዳም ሕጉዛም እት ዐግሎ ተዕሊም ክምሰል ለአቅብሎ እግል ልግብኦ ሄኒ፣ 200,000 ነቅፈ ሰዳይት ክምሰል ገብአት እግሎም እሙር ሀላ። ሙሽተርከት እተ ተቅሪር ሐቆ ለወደው ንቃሽ፣ እግል ተዕዊድ ሹሀዳእ ሕጉዛም ወሙዋጥኒን ሐቅ ሸቃላ ወእስትሕጋጎም እበ ለከስስ አርእስ ክምሰል ትሰአለው ለከስሰ ጀሀት በሊስ ክምሰል ሀበዎም ዲቡ ተአመረ። እት እዳረት እቅሊም ምግብ ሙዲር ዓም ቅስም ከደማት ዓም ኮሎኔል ገብረዮሃንስ ወልደገርጊስ እተ ሀበያ ከሊመት፣ ደማነት እጅትማዕየት ምስል ኩሉ ሐያት ሰበት ትጻበጥ መትነዛም ወሰዳይት ኩሎም ጀሃት ምህም ክምሰልቱ ሐበረ። እት ሙዲርየት ፈሮ ባልዒን እት አዝረአት ወምድር ሰዐር መደረት እግል ኢለአጅረ መራቀበት ገብእ ሀላ። እት ሙዲርየት ፈሮ ለሸቁ ሰብ ምህነት ሐርስ እት ደረጀት ሰኔት ባጽሕ ለሀለ አዝረአት ወሰዐር ምን ባልዒን እግል ዳፍዖት መታብዐት ሰኔት ገብእ እቱ ክምሰል ህሌት ሐበረው። ህቶም እሊ ለቤለው እት ውዛረት ሐርስ ሙዲር ዓም ቅስም ድሩስ ወሐብሬ አሰይድ ሕሩይ አስገዶም ለመርሑ ሐሽም፣ ሓለት አዝረአት እብ ዓመት ወአንበጣ እግል ጋብሆት ገብእ ለሀለ ጸገም እብ ፍንቱይ እግል ልርአው፣ እት ዮም 24 ጀንወሪ እተ ሙዲርየት ዝያረት እተ ለወደው ዲቡ ወቅት ቱ። እሎም ሰብ ምህነት እት ሸርሖም፣ ዮም ዓመት እበ ህሌት ዝላም ቅዝር አዝረአት እት ሰኔት ሓለት ክምሰል ሀለ፣ ዕሽል አንበጣ ህዬ ምን ሐልፈ ወርሕ ኖቨምበር ሰነት 2019 ሻብብ ምንመ ዐላ፣ እብ ጅህድ ሕበር እት ሐን መራቀበት ክምሰል አታ አፍሀመው። ከረም ዮም ዓመት እግል መትዋላድ አንበጣ ውጢት ሰበት ህሌት፣ እብ ንዝምት መሻረከት ገቢል፣ እዳረት ወጄሽ እንደ ኢነፍር፣ እት መሳክቡ እግል ልብደ መራቀበት ትርድት ገብእ ክምሰል ህሌት አከደው። እሊ ዝያረት ለወደ ሐሽም ውዛረት ሐርስ ምስል ሐረስቶት ለድዋራት እተ ለወደዩ እጅትማዕ፣ ቅሩብ ሰኔት ለሀላ ዝረአት ናይለ ዳሕየት አስክ ለአቴ ጸገሞም እግል ለአደቅቦ እት ልትፋነዎም፣ ዛህረት አንበጣ እብ በር ወበሐር እት ድወል ግዋሬነ አስክ ኢበዴት ለለአሰክብ ጋር ሰበት ኢኮን፣ ምን አዜና መዳሊት እግል ኒዴ ትረአ ምን ገብእ ሄኒ፣ ምን ጽባብሑ እግል ሰብ መቅደረት ሐርስ ወእዳራት እግል ለሐብሮ ትፋነዎም። እሊ ውቁላም ሰብ መቅደረት ሐርስ ለብእቱ ሐሽም እት ሙዴርያት ሽዕብ ወእምሀሚሜ ዝያረት ዋዲ ዐላ። እት ሙዴርየት መገሎ እት አካን ሕፋር መዓድን እበ ለሳደፈት ብቆት ሀጊግ ምድር እት አርወሐት አዳም መደረት ክምሰል ጀሬት ተሐበራ። እት ዮም 28 ጀንወሪ ምን ገጽ ምሴ፣ እት ሙዴርየት መገሎ ዳሕየት ደጋ እተ ህሌት አካን ተዕዲን ደሀብ እበ ሳደፈ ሀጊግ ምድር እት አዳም መደረት ዐባይ ጀሬት። እበ ብቆት እት ሕፈር ደሀብ ምነ ፍሩራም ለዐለው ሰለስ አንሳት ለልትረከብ እቶም፣ 16 ነፈር ክምሰል ሞተው፣ ሰለስ ህዬ ልሳዕ ዱሉያም ክምሰል ኢሀለው፣ ወ15 ብዕዳም ክምሰል ተሓከረው፣ ሰቡዕ ሌጣ ህዬ ክምሰል ነጀው ወኪል ኤሪና ምነ አካን ሐበራ። እግለ አረይ ለገብአው እግል ርድአት ሸዐብ ወጄሽ እት ሽቅል ትሩድ ክምሰል አተው ለሐበረ መስኡል ዳሕየት ድጌ አሰይድ ዐብደላ መሐመድ ዐሊ፣ ሰበብ ተዕዲን እንደ ርኤት ሕኩመት ለአካን ምን ሰነት 2014 እግል ትትደበእ ሕብርት ምንመ ዐለት፣ ለስካን ላኪን እብ ሕብዔ ደሀብ ለአሩ ምና ክምሰል ዐለው፣ እላ ሱድፍት ለህሌት ብቆት ህዬኒ ምና ልትፈራህ ለዐላ ፈርሆታት ክምሰልታ ሸርሐ። እተ ናይ አድሐኖት አርዋሕ ሽቁል ለሻረከው ስካን ወአንፋር ቅዋት ድፋዕ እተ ሀበው ረአይ፣ ፈዛዐት ሸዐብ እግል ትትወቀል ለገብአ ወራታት ምህም ሰበት ቱ፣ ለከስሶም ጀሃት እብ ትሉሉይ ተዕቢኣት እግል ሸዐብ እግል ሊደው አትፋቀደው። እብ መዓወነት ሰፋረት ኤርትርያ ወመሕበር ምስንዮት ገባይል ኤርትርያ ወሱዳን ለትነዘመ መሕበር ጎማት ዲብ ከርቱም ገብአ። ለእብ መዓወነት ሰፋረት ኤርትርያ ዲብ ሱዳን ወመሕበር ምስንዮት ገባይል ኤርትርያ ወሱዳን ለትነዘመ፣ እት አደቀቦት ዕላቀት መትዓዋን ወሽርከት ክልኢቱ ሐው ገባይል ለአተንከበ መሕበር ጎማት ዲብ ከርቱም ቱ ለትሰርገለ። እተ ሴድያይት ናይ ገቢል ዲፕሎማስየት እግል አከዶት እበ ልብል ሸዓር ለገብአ ህድግ፣ ለትፈናተው መስኡሊን፣ ዳርሳም፣ ሰሐፊይን ወሕሱራም ሱዳንይን ክምሰልሁመ አንፋር ጃልየት ኤርትርያ ዲብ ሱዳን ሹሩካም ዐለው። መትምማይ ቀድየት ሰፋረት ኤርትርያ ዲብ ሱዳን አሰይድ እብራሂም እድሪስ እተ አስመዐ ከሊመት፣ ምስል ምጽአት ተቅይር ሐዲስ እት ሱዳን እግል መስለሐት ክልኢቱ ገባይል ለሰደ በርናምጅ ሽርከት እግል ለሀሌ ልትሸቀ እቱ ክምሰል ሀላ ዲብ ሸርሕ፣ መጥመጦር ለእብ ሕኩመት ልትሰርገል ለሀላ በርናምጃት ዕላቀት ገባይል መ ተረት ዛይደት ሰበት ቡ፣ አትሐዘዮትለ መሕበር ጎማት እሙር ክምሰልቱ አብርሀ። ሀደፍ ለጎማት እግል አሳስ ትሩድ ለቡ ዕላቀት ገባይል ኤርትርያ ወሱዳን እንዳ አደቀብከ፣ ለለአደምዕ ናይ ሽርከት ምስንዮት በርናምጅ እግል ዐመል ጀላብ እግል ልውዓል ለሰደ አርደት እግል አጥፍሖት ክምሰልቱ ለሸርሐ አሰይድ እብራሂም፣ ሙሽተርከት በአፍካር ሰኒ እግል ልደርዑ ሰእየት ክምሰል ቡ ሸርሐ። ምን ሙሽተርከት ዶክተር ሸፊዕ ከድር ወፕሮፌሰር በክሪ አልጀዐሊ ሄኒ፣ ዕላቀት ገባይል ኤርትርያ ወሱዳን ታሪካይ አሳስ ለበ ዕላቀት ትርድት ክምሰልተ ዲብ ለአክድ፣ እግል አደቀቦት ለትፈናተ ወራታት ክምሰል ጸንሐ ወእብ ለትወቀለት እግል ለአተላሌ ክምሰል ወጅብ አፍሀመ። ዶክተር እብራሂም አልአሚን ወሙሀንድስ መሐመድ ፋሩቅ ሄኒ፣ እግል መነዘመት ለመሕበር ጎማት እት ለሐምዶ ሐዘውት ሸዐብ ሱዳን እት መደት ንዳል ሸዐብ ኤርትርያ ክምሰልሁመ ተእይድ ወውፋቅ ሸዐብ ወሕኩመት ኤርትርያ እት ምራድ ሸዐብ ሱዳን ለረከዘ ሸርሕ ፋይሕ እት ለሀይቦ፣ ክእና ለመስል ስላሰት ዕላቀት ድቅብት ለመልክ ሐው ገባይል ሸራከቱ ምን ገብእ ዕላቀቱ እግል አደቀቦት ለገብእ ጸገም መርሐለት ለጠልቦ ወቀይ ሰበት ቱ፣ እብ ለትወቀለት እግል ለአተላሉ ትፋነው። እብ ጀህት ብዕደት፣ መሕበር ወጠን አዋልድ አንሳት ኤርትርያ ፈርዕ ጀርመን፣ በራምጃት ምስኩናም ምሕርበት እግል አደቀቦት፣ እት ሰነት 2009 ለአንበተያሁ ወቀየን እት ለአተላልያ፣ እብ መናሰበት 3 ዲሰምበር እድንያይት አምዕል ምስኩናም ለነዘመያሁ በርናምጅ ዝክረት እቱ፣ ለጀምዐ 19,600 ዩሮ እግል መሕበር ምስኩናም ምሕርበት ኤርትርያ ትበረዐያ። እምበል እሊ፣ ናይ ሖል ጌማም ሽቁል መሕበር ወጠን አዋልድ አንሳት ኤርትርያ ፈርዕ ብሪጣንያ፣ እት ዮም 25 ጀንወሪ ዲብ መዲነት በርሚንግሃም ገብአ። እትሊ እጅትማዕ ለፈርዕ ዝያድ 34,000 ዶላር አሜሪካ እግል መሽሩዕ ብንየት ቃዓት ወመሕበር አንሳት መንደፈራ ክምሰል ለአከ፣ ወወዕላ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ኤውሮጳ እት ለንደን እግል ሰርገሎት ወራታት ክእሉል እቅትሳድ ለትወቀለ ዶር ክምሰል ዐለ እግሉ፣ እት ቦሎኛ እተ ለገብአት ዝክረት 40 ሰነት መትአሳስ መሕበር አንሳት ኤርትርያ ለትትሐመድ መሻረከት ክምሰል አርአው ትሸርሐ። መስኡል ቀድያት ገቢል ወጃልየት እት ሰፋረት ኤርትርያ ዲብ ብሪጣንያ ወቅብለት አየርላንዳ ለሀላ ሰይድ ቴድሮስ ጎይትኦም እተ እጅትማዕ እንደ ሐድራት ናይ መርሐለት ልእከት ወስታት በርናምጅ ሰነት 2010 ለአተንከበ ተውዴሕ ሀባ። እት ደንጎበ ሙሽተርከት እትለ አትያመ ለህሌነ መርሐለት ሰላም ወዐማር አግደ ዶር መሕበር እግል ልደመን ክምሰል ከድሞ ዲብ ሸርሕ፣ መትነዛም ሸባባት ወዐቦት ጃልየት አውለውየት እግል ልትሀየቡ አትፋቀደያ። መሕገዝ ማይ ሲቶ መዲነት ሰንዓፈ እግል ባልሖት ለገብእ ጅህድ እትለ ሰነት ዮም ዓመትመ እብ ለትወቀለት እግል ለአተላለ ክምሰልቱ፣ እት ዮም 24 ጀንወሪ ዲብላ ገብአ ስታት በርናምጅ ዐማር ወፈዓልየቱ ለከስስ እጅትማዕ ትሸርሐ። መመቅረሐ ሽቁል ሙዲርየት ሰንዓፈ አሰይድ ሀብተ ኪዳነ አስክ እላ፣ እተ መዲነት ገሌ ሕሉል ጋብእ ክምሰል ሀላ፣ እተ ብዕድ ዳሕያት ወደገጊት ለሀላ እብ ጣቀት ጸሓይ ለሸቄ ልግባእ ወእብ ቡምባታት ለሸቄ ዔማት ማይ አትሳናይ ክምሰል ገብአ እቱ ሸርሐ። እተ ባካት እግል መዲነት ሰንዓፈ ምን ቅብለት አስክ ግብለት ለበትክ ገበይ ማይ ላቱ ቢንቶታት ልትሸቄ ክምሰል ሀላ፣ አስክ ደገጊት ለለአተ ጽርግያታት እቱ እብ በዳሪት ሸዐብ ለገብአ ገብእ ለዐለ አሽቃል ኬዋ ፍገሪት ሰኔት ክምሰል ዐለት፣ እት ኩለን ዳሕያት ለትሸቀ ወራታት ሕፍዘት ማይ ወትርበት ሰኒ ክምሰል ልትቀየም አሰይድ ሀብተ እብ ተውሳክ አከዳ። ሙዲር ሙዲርየት ሰንዓፈ አሰይድ እድሪስ ዐሊ ሽከር እብ ጀህቱ፣ ለልሰተት በርናምጅ እግል ልትዓወት ሐቆ ገብአ፣ መሻረከት ሸዐብ ደሩሪ ክምሰልታ ዲብ ሸርሕ፣ ዮም ዓመት እት ወራታት ሐርስ እብ ዓመት ወአንስሶት ንዋይ ሄኒ እብ ፍንቱይ እብ ለትወቀለት እግል ልትሸገብ ክምሰልቱ አከደ። እምበል እሊ፣ አርሐቦት ከደማት ካህረበት፣ አትሳናይ መቅበረት ሸዋዳ ክምሰሉመ፣ አተዮት ክጡጥ ማይ ምን ማይ አውለውየት ምና ለልትሀየቡ በራምጃት ክምሰልቱ ሰድሐ። ሙሽተርከት እብ ጀህቶም፣ ተውዚዕ አራዲ ጤሳ እት ደገጊት እግል ልትሻፈግ፣ መሕገዝ መዋሰላት ሰንዓፈ ሰርሐ፣ ክምሰልሁመ መሕገዝ ማይ ሲቶ እት ደገጊት ሐል እግል ልትባሰር እሉ ጠልበው። እት መዲነት መንደፈረ እግል ቅያስ ሰለስ ወርሕ እብ ምህነት ለደርሰው ሸባባት ሸቃላ፣ ሕኩመት ወደረሰ እት ዮም 28 ጀንወሪ ደሐረው። እተ መናሰበት ሀደፍ ናይላ እብ ፍዕል ወሸርሕ ለተላ ድሩስ፣ መቅደረት ምህነት ወበሻለት ሲያሰት ሸባባት እንደ ወቀልከ፣ እት አስነዮት መናበረት ተረት እግል ለሀለ እግሉ ክምሰልቱ ተሐበራ። ሓክም እቅሊም ግብለት አሰይድ ሀብተአብ ተስፋጽዮን ዲብ አስመዐ ከሊመት፣ መቅደረት ወበቃዐት ሸባባት እግል ቲዚድ ክል ወክድ ለልትነዘም ተእሂል እግል ሸባባት ለከልቀ መዕነውየት ሲናዶ እት ሽቅል ክምሰል ተሀይብ ዲብ ሸርሕ፣ ለደርሰው ሸባባት መቅደረቶም እግል ለዓቡ እምበል ሕላሌ እግል ልክደሞ መክረ። ሓይሳም ወሓይሳት መተቅብለትና፣ አዜ ዲብ አክባር ካርጅ እግል ንትዓዴ ቱ ሐቆላ መትዓደይት። መጅልስ እትሓድ ኤውሮጳ፣ ፍግረት ብሪጣንያ ምን እትሓድ እበ ለከስስ ናይ ደንጎባ ቀራር ሓለፋ። ለእትሓድ ማል 29 ጃንዋሪ እተ ለወደዩ እጅትማዕ፣ 621 እብ 49 ምእታይት ሶት እግላ ቀራር ቱ ለሓለፋ። እብለ የኒ ዝያድ ሰር ዘመን ለአተላሌት ዕድውየት ብሪጣንያ ዲብ እትሓድ ኤውሮጳ ፈጅር ጅምዐት 31 ጃንዋሪ እግል ተአክትም ክምሰል ቱ እኩድ ሀላ። ብሪጣንያ ላኪን አስክ ደነግብ ሰነት 2020 እብ ቀዋኒን እትሓድ ኤውሮጳ እግል ቲጊስ ናይ መትዓደይ ወቅት ህዩበ ሀላ። እብ ክሱስ ፈጊር ብሪጣንያ ምን እትሓድ ኤውሮጳ እግል ሰለስ ሰነት ለገብአ ህድግ ጅህድ ዲፕሎማስየት ካቲመት ምን ረክበ፣ እት ብዙሕ እንክራት ብሪጣንያ ፈርሐት እት ገሌ ወሄኒ አሰፍ ካልእ ክምሰል ሀላ እሙር ሀላ። ብሪጣንያ ምን ሰነት 1973 አስክ እለ እት እትሓድ ኤውሮጳ ዕዱ እት እንተ ጸንሐት ተ። ትርኩ ወፈረንሳ ዲብ ቀድየት ሊብያ ኖስ ኖሰን እት ሐምያት አትያት ክምሰል ህለያ ትሸርሐ። ወዚር ካርጅየት ቱርኪ ማሌ 29 ጃንዋሪ እተ አፍገረዩ ሸርሕ፣ ፈረንሳ አግዳ ሰበብ ናይላ እት ተዕቢኣት ዲባ ታስዓይት ሰነቱ እድውር ለሀላ ናይ ሲያሰት ወአምን ኢመስኩበት ሊብያ ክምሰል ተአትዐገበ። ፈረንሳ እግል ስሉሓም መትቃወመት ሐሽመት ሊብያ ሰዳይት ክምሰል ወዴት ለውዛረት ሸርሐት። ለውዛረት እሊ ትሸርሕ ለህሌት፣ ረኢስ ፈረንሳ ኤማኑኤል ማክሮን፣ ቱርኪ እግል እት ሊብያ መትአታታይ ካርጅ እግል ኢልግባእ፣ ዲብ በርሊን ለትበጽሐት እትፋቅየት ክምሰል ኬደት ሐቆ ለአትዐገባቱ። ረኢስ ማክሮን፣ ቱርኪ እት ሊብያ ትወድዩ ለህሌት መትአታታይ ዐስከርየት እግል ተየልል ዝያድ ኬልሙ ክምሰል ህላቱ ለልሐብር። ቱርኪ እግላ መነዘመት መጅልስ ቅራን ለተአምራ ሕኩመት ሊብያ ክምሰል ተአይቱ ለትሸረሕ። መትአታታይ ካርጅ አግዳ ሰበብ ናይላ ዲብ ሰነት 2011 ለአንበተ ወአስክ እላ ካቲማ ሰላም ለኢረክባ ነዓር ሊብያ ክምሰልቱ ልትሀደግ። እት ጅምሁርየት ምግባይ አፍሪቅያ እትለን ለሐልፈያ ሰለስ ምዕል እበ ለቀንጸ ነዓር ቀባይል እብ ሑዱ አርበዕ ነፈር ክምሰል ትቀተለው ወእብ አማት ለልትዐለበው ክምሰል ትሸዕተረው ዒማታት አክባር ምነ ደውለት ሻርሐት ህለያ። እሊ ምን ዮም 24 አስክ 26 ጀንወሪ እት እንክር ምፍጋር ጸሓይ ናይለ ደውለት ዲበ ትትረከብ መዲነት ብሪያ ለገብአ ደግሽ እት ፍንገ ሕኩመት ለደውለት ወስሉሓም ቅዋት እተ ሐልፈ ወርሕ ፌብራይር ሰነት 2019 መዲነት ከርቱም ሐቆ ለገብአት እትፋቅየት ሰላም ለትኬለመ ቅታል ለትረአቱ ቱ። እሊ ነዓር ሐዲስ እት ፍንጌ አንፋር ለትፈናተየ ቀባይል ናይላ ዲብ ሰነት 2013 እንቅላብ ሐቆ ለወዳ፣ እግለ ደውለት ዲብ ነዓር ሻመ ለሀላ ሐሽም ስሉሓም ሴሌካ ክምሰል ሀረሰዩቱ ለልትሸራሕ። እብሌኒ ለሽብህ ለሀላ ነዓር እብ ሐዲስ እግል ኢልቅነጽ ተየልል ለመንጠቀት ለታብዖ ሸርሖ። እት ዮም 27 ጀንወሪ እት መዲነት ብሪያ፣ ጄሽ ሕፍዝ ሰላም መነዘመት መጅልስ ቅራን እት ራድኢት ክምሰል ለትከሰአት ለሐብር፣ ለሓለት ላኪን አስክ እለ ክምሰል ኢሀደአት ሰብ ሰልጠት ምግባይ አፍሪቅያ አከደው። እለ እብ ሉል ታጅረት ላተ ጅምሁርየት ምግባይ አፍሪቅያ፣ እት ፍንገ ሕኩመት ወእንቅላብ ለወደው ስሉሓም እበ ለቀንጸ ነዓር 4.5 ሚልዮን ምን ሸዕባ አስክ ድወል ግዋሬ ክምሰል ለጅአው ልትአመር። እት ደውለት ጀዚረት መደጋስካር እግል አምዕሎታት ብዙሕ ለዘልመት ዝላም ድቅብት እበ ለሰበበቱ ተርቅ ወሀረአት ምድር ዝያድ 30 ነፈር ክምሰል ሞተው ወ15 ብዕዳም ምክራዮም ቅዊት ክምሰል ህሌት ሰብ ሰልጠት ለደውለት አከደው። ለዝላም ለሰበበቱ ደረር እብ አላፍ ለልትዐለብ አብያት ክምሰል ወድቀ፣ ደገጊት ብዙሕ ህዬኒ እብ ወሓይዝ ክርዱን ክምሰል ሀለ ለሐበረ ዔማት አክባር፣ ዝያድ 100,000 ስካን ለጀዚረት መሳክቦም ክምሰል ጠለቀው ተሐበረ። ብዙሕ ግራህ ሐርስ ወፍንቱይ ህዬኒ አዝረአት ሩዝ እብ ማይ ክምሰል ደመረ ለሐበረ ለተቅሪር፣ እብ ለብቆት ዝላም ለደውለት ሰፍረ እግል ኢትትረኤ ፈርሀት ክምሰል ህሌት ሕኩመት መደጋስካር ተሐብር። ለዝላም ዲብ ብንየት ተሕትየት ናይለ ደውለት ከሳር ዐባይ ስብብት ህሌት። እምበል እሊመ ዝያድ ዘላይም ትትረኤ ሰበት ህሌት፣ ዲብ ሸዐብ እዴ እግል ኢቲዴ ፈርሀት ዐባይ ክምሰል ህሌት ተቃሪር ለሐብሮ። ሐይሳም ወሐይሳት መተቅብለትና፣ እግለ ሰዓት ለእንዱሊን ዐለ አክባር ቀበት ዐድ ወካርጅ ትለታም ሀላ፣ ምሴት በኪተት ምስል ለታርፍ ሀላ በራምጃት ቴሌቪዝዮን ኤርትርያ።